ܐܕܝܘܡ ܒܗܘܝܐ ܝܠܗ ܚܕܒܫܒܐ ܕܬܠܬܐ ܕܣܘܒܪܐ، ܕܡܫܚܕܬܐ، ܣܒܪܬܐ. ܓܘ ܐܘܢܓܠܝܘܢ ܕܐܕܝܘܡ ܩܪܐ ܠܢ ܗܘ ܣܗܡܐ ܐܚܪܝܐ ܡܢ ܐܘܢܓܠܝܘܢ ܕܠܘܩܐ ܗܘ ܩܕܡܝܐ، ܘܐܢܝ ܥܕܢܬ̈ܐ ܒܩܒܠܐ ܝܘܚ ܫܚܕܐ ܒܬܪ ܫܚܕܐ. ܫܘܒܚܐ ܠܫܡܐ ܕܡܪܝܐ ܐܠܗܐ ܩܐ ܗܙܪܬܐ ܩܐ ܕܗܘ ܝܘܡܐ ܡܝܩܪܐ ܘܓܢܒܪܐ ܕܗܘܝܬܐ ܕܡܪܢ ܝܫܘܥ ܡܫܝܚܐ، ܕܝܠܗ ܦܪܘܩܢ ܘܡܚܝܢܢ ܘܝܗܒܢܐ ܕܚܝ̈ܐ ܩܐ ܟܠܢ. ܐܠܗܐ ܒܚܙܝܐ ܝܘܚ ܠܗ ܚܝܠܐ ܕܝܗ ܘܦܘܠܚܢܐ ܕܝܗ ܡܢ ܕܗܘ ܝܘܡܐ ܩܕܡܝܐ ܕܓܢܣܐ ܕܝܢ ܒܢܝ̈ܢܫܐ ܢܦܠ ܠܗ ܓܘ ܚܛܝܬܐ، ܘܗܠ ܐܕܝܘܡ ܝܘܡܐ ܡܪܝܐ ܐܠܗܐ ܒܦܠܚܐ ܝܠܗ، ܒܦܠܚܐ ܝܠܗ ܩܕ ܡܕܥܪ ܩܐ ܕܐܢܝ ܕܗܡܢܝ ܒܝܗ. ܦܠܚܐ ܝܠܗ ܡܪܝܐ ܐܠܗܐ ܒܚܝܠܐ ܕܪܘܚܐ ܕܩܘܕܫܐ. ܦܠܚܐ ܝܠܗ ܒܟܠ ܥܕܢܐ ܓܘ ܥܕܬܐ ܕܝܗ. ܐܕܝܘܡ ܒܬ ܡܟܪܙܚ ܒܘܬ ܦܘܠܚܢܐ ܕܪܘܚܐ ܕܩܘܕܫܐ ܓܘ ܕܐܢܝ ܥܕܢܬ̈ܐ ܕܐܚܢܢ ܒܚܝܐ ܝܘܚ ܓܘܝܗܝ، ܕܝܠܗ ܣܘܒܪܐ، ܕܝܠܗ ܡܫܚܕܬܐ. ܕܐܟܝ ܡܪܝܐ ܐܠܗܐ ܒܦܠܚܐ ܝܠܗ ܒܪܘܚܗ ܩܕܝܫܐ ܓܘ ܟܢܫܐ ܕܡܗܘܡܢ̈ܐ ܩܕ ܗܙܪܝ ܓܢܝܗܝ ܘܕܥܪܝ ܠܟܣ ܒܒܢ ܕܫܡܝܐ. ܦܠܚܐ ܝܠܗ ܪܘܚܐ ܕܩܘܕܫܐ ܘܡܕܘܥܐ ܝܠܗ ܬܚܡܢܝܬ̈ܐ ܕܐܠܗܐ ܩܐ ܥܕܬܐ ܕܝܗ. ܫܡܥ ܠܢ ܓܘ ܐܘܢܓܠܝܘܢ ܓܗܐ ܩܕܡܝܬܐ ܒܝܕ ܡܠܐܟܐ، ܗܝ ܥܕܢܐ ܕܐܡܝܪܗ ܩܐ ܙܟܪܝܐ ܒܬ ܗܘܐ ܠܘܟ ܒܪܘܢܐ، ܘܐܗܐ ܒܬ ܗܘܐ ܓܘܪܐ ܩܡ ܡܪܝܐ ܐܠܗܐ، ܘܚܡܪܐ ܘܫܬܝܬܐ ܡܪܘܝܢܬܐ ܠܐ ܫܬܐ. ܗܠܐ ܐܘܢ ܓܘ ܟܪܣܐ ܕܝܡܗ، ܡܠܝܐ ܡܢ ܪܘܚܐ ܕܩܘܕܫܐ، ܘܐܘܢ ܒܬ ܗܘܐ ܡܗܕܝܢܐ، ܘܐܘܢ ܒܬ ܗܘܐ ܡܗܕܪܢܐ ܩܐ ܐܘܪܚܐ ܕܦܪܘܩܐ ܝܫܘܥ ܡܫܝܚܐ، ܘܐܘܢ ܒܬ ܓܘܫ ܒܚܝܠܐ ܘܪܘܚܐ ܕܐܠܝܐ ܢܒܝܐ. ܐܘܢ ܒܬ ܓܘܫ، ܒܬ ܚܕܪ ܒܚܝܠܐ ܘܪܘܚܐ ܕܐܠܝܐ ܢܒܝܐ. ܚܝܠܐ ܕܪܘܚܐ ܕܐܠܝܐ ܢܒܝܐ ܝܗܘܐ ܐܠܗܐ ܝܗܒܐ ܚܝܠܐ ܡܗܕܘܝܐ ܒܦܠܚܐ، ܘܐܪ ܒܕܗܘ ܚܝܠܐ ܒܬ ܦܠܚ ܐܘܦ ܙܐ ܝܘܚܢܢ ܘܒܬ ܡܟܪܙ ܩܐ ܐܢܫ̈ܐ ܘܒܬ ܡܕܥ ܩܐ ܕܝܗܝ ܡܢܝ ܝܠܗ ܝܫܘܥ ܡܫܝܚܐ ܦܪܘܩܐ ܕܥܠܡܐ. ܡܠܐܟܐ ܗܝ ܥܕܢܐ ܐܬܐ ܠܗ ܗܡܙܘܡܐ ܡܢ ܡܪܬܝ ܡܪܝܡ ܘܒܩܘܪܐ ܩܐ ܕܝܗ ܕܐܟܝ ܐܢܐ ܒܬ ܒܛܢܢ، ܕܐܟܝ ܐܢܐ ܒܬ ܗܘܝܢ ܝܩܘܪܬܐ ܘܓܒܪܐ ܠܐ ܝܠܗ ܚܟܝܡܐ ܠܝ. ܐܡܪܐ ܝܠܗ ܪܘܚܐ ܕܩܘܕܫܐ ܒܬ ܫܪܐ ܥܠܟܝ ܘܐܘܢ ܕܗܘܐ ܡܢܟܝ ܝܠܗ ܒܪܘܢܐ ܕܥܠܝܐ، ܒܪܘܢܐ ܕܪܘܡܐ، ܒܪܘܢܐ ܕܐܠܗܐ ܝܠܗ ܐܘܢ. ܐܝܢܐ ܒܚܝܠܐ ܕܪܘܚܐ ܕܩܘܕܫܐ ܒܬ ܒܛܢܬ ܒܪܘܢܐ ܕܥܠܝܐ. ܒܚܙܝܐ ܝܘܚ ܚܝܠܐ ܕܪܘܚܐ ܕܩܘܕܫܐ ܕܐܟܝ ܓܘ ܡܪܒܥܐ ܕܡܪܬܝ ܡܪܝܡ ܒܫܪܝܐ ܝܠܗ، ܒܗܘܝܐ ܝܠܗ ܒܪܘܢܐ ܕܐܠܗܐ ܝܫܘܥ ܡܫܝܚܐ، ܐܠܗܢ ܘܡܚܝܢܢ. ܘܗܡܘܢܐ ܝܘܚ ܩܕ ܪܘܚܐ ܕܩܘܕܫܐ ܗܝ ܥܕܢܐ ܕܗܘܡܙܡ ܠܗ ܒܦܘܡܐ ܕܐܠܝܫܒܥ، ܗܝ ܥܕܢܐ ܕܡܪܬܝ ܡܪܝܡ ܕܪܐ ܠܗ ܫܠܡܐ، ܘܙܝܠ ܠܗ ܠܟܣ ܚܙܡܝܬܗ ܡܪܬܝ ܡܪܝܡ ܘܕܪܐ ܠܗ ܫܠܡܐ ܕܐܟܝ ܝܠܐ ܡܪܐ ܦܨܚ ܠܗ ܓܘ ܟܪܣܐ ܕܐܠܝܫܒܥ ܘܗܝ ܥܕܢܐ ܕܐܡܝܪܗ ܒܘܪܟܬܐ ܝܘܬܝ ܓܘ ܕܒܬܘܠܬ̈ܐ. ܪܘܚܐ ܕܩܘܕܫܐ ܗܘܡܙܡ ܠܗ ܒܦܘܡܐ ܕܐܠܝܫܒܥ ܕܐܡܝܪܗ ܒܘܪܟܬܐ ܝܘܬܝ ܓܘ ܒܬܘܠܬ̈ܐ. ܐܗܐ ܚܕ ܐܪܙܐ ܓܠܝܐ، ܐܠܝܫܒܥ ܠܐ ܝܕܥ ܗܘܐ ܩܕ ܡܪܝܡ ܝܠܗ ܒܛܝܢܬܐ. ܐܝܢܐ ܪܘܚܐ ܕܩܘܕܫܐ ܩܡ ܡܚܕܐ ܠܗ ܘܡܠܐ ܠܗ، ܗܘܡܙܡ ܠܗ، ܐܡܝܪܗ ܓܠܐ ܠܗ ܐܢ ܗܘ ܣܪ ܕܝܗܘܐ ܒܝܠ ܡܠܐܟܐ ܘܡܪܬܝ ܡܪܝܡ ܩܡ ܓܠܝܐ ܠܗ ܐܠܝܫܒܥ ܩܐ ܕܝܗ ܣܒܒ ܗܘ ܪܘܚܐ ܝܠܗ ܒܦܠܚܐ، ܪܘܚܐ ܕܩܘܕܫܐ، ܗܝ ܥܕܢܐ ܕܐܡܝܪܗ ܩܐ ܕܝܗ ܒܘܪܟܐ ܝܠܗ ܛܥܘܢܬܐ ܕܟܪܣܟܝ، ܘܐܘܦ ܙܐ ܐܡܪܐ ܝܠܗ ܕܐܟܝ ܝܠܗ ܩܐ ܕܝܝ ܒܓܠܝܐ ܝܠܗ ܩܐ ܚܕ ܐܪܙܐ ܝܡܐ ܕܡܪܝ، ܝܡܐ ܕܪܒܝ ܕܐܬܝܐ ܟܣܠܝ ܐܕܝܘܡ ܝܘܡܐ. ܕܝܠܗ ܡܪܬܝ ܡܪܝܡ ܒܚܙܝܐ ܝܘܚ ܪܘܚܐ ܕܩܘܕܫܐ ܒܓܠܝܐ ܝܠܗ ܩܕ ܡܫܝܚܐ ܝܠܗ ܡܪܝܐ، ܐܝܢ ܕܝܠܗ ܒܛܝܢܬܐ ܒܝܗ ܡܪܬܝ ܡܪܝܡ. ܐܡܪܐ ܝܠܗ ܛܘܒܐ ܠܕܐܝܢ ܕܗܡܢܐ ܕܗܘܐ ܬܡܡܬܐ ܠܡܢܕܝ ܕܝܠܗ ܦܝܫܐ ܡܘܕܥܐ ܩܐ ܕܝܗ، ܫܘܠܡܐ، ܬܡܡܬܐ ܠܡܢܕܝ ܕܐܡܝܪܗ ܐܠܗܐ ܒܬ ܗܘܐ ܦܪܘܩܐ ܝܫܘܥ ܡܫܝܚܐ ܘܕܝܠܗ ܡܢ ܡܪܝܐ ܐܠܗܐ. ܝܠܗ ܦܘܠܚܢܐ ܕܐܠܗܐ. ܪܘܚܐ ܕܩܘܕܫܐ، ܒܠܟܐ ܪܒܐ ܡܢܘܟܘܢ ܒܩܪܝ ܐܡܪܝ ܩܐ ܕܝܢ ܐܢܝ ܡܢܕܝܢ̈ܐ ܕܝܬܘܢ ܗܡܙܘܡܐ ܒܘܬ ܡܪܢ ܝܫܘܥ ܡܫܝܚܐ ܝܠܗ ܒܪܘܢܐ ܕܐܠܗܐ، ܘܝܘܚܢܢ ܝܠܗ ܡܠܝܐ ܡܢ ܪܘܚܐ ܕܩܘܕܫܐ، ܘܐܢܝ ܟܠܝܗܝ ܝܗܘܘ ܐܪ̈ܙܐ ܓܠܝ̈ܐ ܛܫܝ̈ܐ ܠܒܢܝ̈ܢܫܐ، ܐܝܢܐ ܚܝܠܐ ܕܪܘܚܐ ܕܩܘܕܫܐ ܒܓܠܝܐ ܝܠܗ. ܬܟܪܝܬܘܢ ܠܗ ܥܕܢܐ ܕܡܠܐܟܐ ܡܘܫܚܕ ܠܗ ܩܐ ܙܟܪܝܐ ܘܐܡܝܪܗ ܩܐ ܕܝܗ ܒܬ ܗܘܬ ܛܠܠܐ، ܒܬ ܗܘܬ ܫܬܝܩܐ ܡܢ ܣܒܒ ܠܐ ܗܘܡܢ ܠܘܟ، ܗܠ ܗܘ ܡܢܕܝ ܕܗܘܐ. ܥܕܢܐ ܕܡܘܥܒܪܗ ܝܘܚܢܢ ܠܗܝܟܠܐ ܩܬ ܥܒܕܝ ܠܗ سنة، ܝܢ ܓܙܪܝ ܠܗ ܝܘܚܢܢ ܙܥܘܪܐ ܒܪ 8 ܝܘܡܢ̈ܐ، ܥܕܢܐ ܒܐܡܪܐ ܦܬܚ ܠܗ ܦܘܡܐ ܕܙܟܪܝܐ. ܦܘܡܐ ܕܙܟܪܝܐ ܕܝܗܘܐ ܫܬܝܩܐ، ܕܝܗܘܐ ܛܠܠܐ، ܣܒܒ ܠܐ ܗܘܡܢ ܠܗ، ܦܬܚ ܠܗ، ܦܬܚܬܐ ܗܡܙܡܢ ܩܕܡܝܬܐ ܕܩܡ ܐܡܪ ܠܗ، ܣܒܒ ܝܕܥ ܠܗ ܐܠܗܐ ܦܠܚ ܠܗ ܒܪܘܚܗ ܥܡܗ، ܒܘܪܟ ܠܗ ܠܐܠܗܐ ܕܝܣܪܝܠ. ܡܠܝ ܠܗ ܙܟܪܝܐ ܡܢ ܪܘܚܐ ܕܩܘܕܫܐ ܘܗܘܡܙܡ ܠܗ ܐܡܝܪܗ ܒܘܪܟܐ ܝܠܗ ܐܠܗܐ ܕܝܣܪܝܠ ܐܘܢ ܣܘܚܒܪܗ ܠܥܡܗ ܘܦܠܚ ܠܗ ܡܢܗ. ܦܠܚ ܠܗ ܥܡܐ ܝܣܪܝܠ، ܡܥܢܐ ܝܣܪܝܠ ܠܐܟܐ ܠܐ ܝܠܗ ܝܣܪܝܠ ܝܗܘܕܝ̈ܐ، ܗܐ. ܝܠܗ ܗܘ ܥܡܐ شعب الله المختار. ܟܠ ܕܗܡܢ ܒܐܠܗܐ ܕܫܪܪܐ. ܠܐ ܝܠܗ ܗܡܙܘܡܐ ܒܘܬ ܐܗܐ ܓܠܝܬܐ ܕܪܘܚܐ ܕܩܘܕܫܐ ܕܓܠܝ ܠܗ، ܠܐ ܝܠܗ ܐܚܟܝ ܩܐ ܕܐܢܝ ܝܗܘܕܝ̈ܐ ܕܝܣܪܝܠ، ܥܕܢܐ ܕܫܡܥܚ ܝܣܪܝܠ، ܠܐ ܚܫܒܚ ܝܢܐ ܐܢܝ ܝܗܘܕܝ̈ܐ. ܐܝܢܐ ܝܣܪܝܠ ܒܡܥܢܝܐ ܕܚܒܪܐ ܝܠܗ شعب الله المختار. ܘܟܠ ܚܕ ܕܗܡܢ ܒܐܠܗܐ ܕܫܪܪܐ ܝܠܗ ܛܝܦܐ، ܝܠܗ ܥܡܐ ܕܐܠܗܐ، ܝܠܗ ܝܣܪܝܠ، ܝܠܗ شعب الله المختار. ܐܕܝܘܡ ܝܘܡܐ ܐܚܢܢ ܝܘܚ ܓܘܒܝ̈ܐ ܒܕܡܐ ܕܡܪܢ ܝܫܘܥ ܡܫܝܚܐ، ܐܚܢܢ ܝܘܚ ܝܣܪܝܠ شعب الله المختار. ܘܐܘܦ ܙܐ ܡܩܘܡܐ ܝܠܗ، ܗܡܙܘܡܐ ܝܠܗ ܩܬ ܡܘܕܝ ܝܠܗ ܓܠܝܐ ܙܟܪܝܐ. ܙܟܪܝܐ ܓܠܝܐ ܝܠܗ، ܒܐܡܪܐ ܝܠܗ، ܗܐ ܒܬ ܡܩܡ ܩܐ ܕܝܢ ܩܪܢܐ ܕܦܘܪܩܢܐ، ܝܢ ܩܢܐ ܕܦܘܪܩܢܐ، ܒܬ ܡܩܡ ܠܗ ܡܢ ܒܝܬ ܕܘܝܕ ܘܩܢܐ، ܐܝ ܕܐܚܢܢ ܐܡܪܚ ܠܗ، ܕܐܝܬ ܠܗ ܗܝܘܢ، ܩܢܐ ܕܚܡܝ ܠܗ ܓܢܗ ܝܠܗ ܚܝܠܐ. ܓܘ ܦܘܫܩܐ ܕܐܘܢܓܠܝܘܢ ܝܠܗ ܚܝܠܐ. ܘܪܒܐ ܕܘܟܢ̈ܐ ܡܘܕܟܪܐ ܝܢܐ ܫܘܦܢ̈ܐ ܕܐܘܦ ܙܐ ܝܠܗ ܡܠܟܐ، ܝܠܗ ܫܘܠܛܢܐ، ܝܠܗ ܚܝܠܐ. ܡܥܢܝܐ ܒܐܡܪܐ ܝܠܗ ܙܟܪܝܐ ܐܠܗܐ ܡܘܩܡ ܠܗ ܩܐ ܕܝܢ ܡܠܟܐ، ܝܢ ܚܝܠܐ، ܩܬ ܦܪܩ ܠܢ ܡܢ ܡܢܝ؟ ܡܦܪܩ ܠܢ ܡܢ ܕܫܡܢܢ، ܡܢ ܐܝܕܬ̈ܐ ܕܕܫܡܢܢ، ܘܐܢܝ ܕܝܢܐ ܣܢܝܢ̈ܢ. ܘܐܕܝܘܡ ܝܘܡܐ ܡܢܝ ܝܠܗ ܕܫܡܢ ܕܝܢ ܐܚܢܢ ܕܝܘܚ ܓܘܒܝ̈ܐ، ܐܚܢܢ ܕܝܘܚ ܥܡܐ ܕܐܠܗܐ؟ ܡܢܝ ܝܠܗ ܕܫܡܢ ܕܝܢ؟ ܕܫܡܢ ܕܝܢ ܝܠܗ ܣܛܢܐ ܘܡܘܬܐ ܘܚܛܝܬܐ. ܐܝܟ ܕܐܒܗ̈ܬܐ ܕܥܕܬܐ ܡܠܘܦܐ ܝܢܐ ܩܐ ܕܝܢ. ܣܛܢܐ ܘܡܘܬܐ ܘܚܛܝܬܐ. ܐܢܝ ܝܢܐ ܕܫܡܢ ܕܝܢ، ܐܢܝ ܝܢܐ ܕܟܐ ܢܒܠܝ ܠܢ ܠܡܘܬܐ. ܐܢܝ ܟܐ ܥܒܕܚ ܠܗܘܢ ܓܘ ܚܝܘܬܢ، ܫܡܥܚ ܐܠܝܗܝ ܘܦܠܚܚ ܠܗܘܢ، ܢܒܠܝ ܠܢ ܠܡܘܬܐ. ܒܐܡܪܐ ܝܠܗ ܡܘܩܡ ܠܗ ܩܐ ܕܝܢ ܡܠܟܐ، ܪܘܚܐ ܕܩܘܕܫܐ ܒܓܠܝܐ ܝܠܗ ܒܦܘܡܐ ܕܙܟܪܝܐ، ܒܐܡܪܐ ܡܘܩܡ ܠܗ ܐܠܗܐ ܡܠܟܐ ܩܐ ܕܝܢ ܩܬ ܦܪܩ ܠܢ ܡܢ ܕܐܢܝ ܕܫܡܢ̈ܢ ܩܬ ܚܝܚ ܡܢܕܪܫ ܚܝ̈ܐ ܐܒܕܝܢܝ̈ܐ ܓܘ ܡܠܟܘܬܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܬܡܡ ܪ̈ܚܡܐ ܕܝܗ ܥܠ ܐܒܗ̈ܢ ܘܬܟܪ ܩܘܠܗ ܩܕܝܫܐ. ܩܘܠܐ ܕܐܠܗܐ ܕܝܠܗ ܩܘܠܐ ܩܐ ܐܒܪܗܡ ܘܩܐ ܐܚܪ̈ܢܐ ܩܬ ܒܬ ܦܪܩ ܠܗܘܢ ܣܠܣܠ ܕܒܬ ܚܝܝ، ܡܢܕܪܫ ܒܬ ܕܥܪܝ ܠܟܣܠܗ، ܡܢܕܪܫ ܒܬ ܥܒܕ ܒܫܕܪ ܩܐ ܕܝܗܝ ܦܪܘܩܐ ܝܫܘܥ ܡܫܝܚܐ. ܘܩܘܠܐ ܕܐܠܗܐ ܬܘܡܡ ܠܗ ܒܗܘܝܬܐ ܕܡܪܢ ܝܫܘܥ ܡܫܝܚܐ. ܒܦܘܡܐ ܕܙܟܪܝܐ ܓܠܝܐ ܝܠܗ ܩܬ ܐܗܐ ܩܘܠܐ ܕܐܠܗܐ ܩܡ ܝܗܒܠ ܠܗ ܒܬ ܡܟܡܠ ܠܗ. ܠܐ ܐܚܟܝ ܫܘܪܐ ܠܗ ܩܘܠܐ ܡܢ ܐܒܪܗܡ ܘܗܠ ܐܕܝܘܡ ܝܘܡܐ ܩܘܠܐ ܕܐܠܗܐ ܟܠܝܐ ܝܠܗ، ܦܪܘܩܐ ܝܫܘܥ ܡܫܝܚܐ ܝܠܗ ܓܘ ܚܝܘܬܢ، ܝܠܗ ܗܝܘܪܐ ܩܐ ܕܝܢ ܐܘܦ ܙܐ. ܚܕ ܡܢܕܝ ܐܚܪܢܐ، ܝܢ ܚܕ ܪܙܐ ܐܚܪܢܐ، ܝܢ ܚܕ ܝܘܠܦܢܐ ܐܚܪܢܐ، ܪܘܚܐ ܕܩܘܕܫܐ ܒܓܠܝܐ ܝܠܗ ܩܐ ܙܟܪܝܐ ܥܕܢܐ ܕܗܡܙܘܡܐ ܝܠܗ ܒܘܬ ܝܠܐ ܙܥܘܪܐ، ܒܘܬ ܝܘܚܢܢ ܡܥܡܕܢܐ، ܕܐܡܝܪܗ ܩܐ ܕܝܗ: ܘܐܢܬ ܝܐ ܝܠܐ ܙܥܘܪܐ ܒܬ ܦܝܫܬ ܩܪܝܐ ܢܒܝܐ. ܒܚܙܝܐ ܝܬܘܢ ܚܒܪܐ ܕܢܒܝܐ، ܪܘܚܐ ܕܐܠܗܐ ܟܐ ܗܡܙܡ ܗܘܐ ܒܢܒܝ̈ܐ، ܘܝܥܢܝ ܐܠܗܐ ܗܡܙܡ ܗܘܐ ܒܦܘܡܝܗܝ. ܪܘܚܐ ܕܩܘܕܫܐ ܓܠܝܐ ܗܘܐ ܩܐ ܕܝܗܝ، ܠܐ ܢܒܝ̈ܐ ܗܡܙܡܝ ܗܘܘ. ܗܕܟ ܐܘܦ ܝܘܚܢܢ ܥܕܢܐ ܕܦܠܛ ܠܗ ܡܟܪܘܙܐ ܘܡܠܘܦܐ، ܐܡܝܪܗ: ܐܘܢ ܩܡ ܫܕܪ ܠܝ، ܐܘܢ ܡܘܕܥ ܠܗ ܩܐ ܕܝܝ ܡܢܝ ܒܬ ܗܘܐ ܦܪܘܩܐ، ܡܢܝ ܒܬ ܗܘܐ ܝܫܘܥ ܡܫܝܚܐ. ܐܗܐ ܪܘܚܐ ܕܩܘܕܫܐ ܒܓܠܝܐ ܝܗܘܐ ܩܐ ܝܘܚܢܢ، ܣܒܒ ܝܗܘܐ ܡܢܗ، ܕܐܟܝ ܕܐܡܝܪܗ ܙܟܪܝܐ، ܐܢܬ ܢܒܝܐ ܕܐܠܗܐ، نبي ܝܥܢܝ ܕܓܠܐ ܡܢܕܝ ܛܫܝܐ ܕܝܠܗ ܐܠܗܐ ܒܥܐ ܡܕܥ ܠܗ ܩܐ ܥܡܐ. ܘܐܢܬ ܒܬ ܡܗܕܪܬ ܐܘܪܚܐ ܩܡ ܡܪܝܐ، ܐܢܬ ܡܚܬ ܒܘܩܐ، ܐܢܬ ܒܐܡܪܬ. ܐܘܐ ܝܠܗ ܓܠܝܐ ܝܠܗ ܩܐ ܕܝܢ ܦܘܠܚܢܐ ܕܝܘܚܢܢ ܡܘ ܒܬ ܗܘܐ. ܐܢܬ ܒܬ ܝܗܒܠ ܝܕܥܬܐ ܩܐ ܥܡܐ ܕܝܗ، ܝܕܥܬܐ ܕܦܘܪܩܢܐ. ܐܘܢ ܒܦܚܠܬܐ ܘܫܒܩܬܐ ܕܚܛܝܬ̈ܐ، ܘܐܘܢ ܕܝܠܗ ܐܠܗܢ ܪܚܡܢܐ. ܝܥܢܝ ܝܘܚܢܢ ܒܬ ܡܕܥ، ܚܙܝܬܘܢ ܠܗ ܓܘ ܩܘܪܒܐ ܥܕܢܐ، ܒܚܙܝܬܘܢ ܕܐܟܝ ܝܘܚܢܢ ܒܦܠܛܐ ܝܠܗ ܡܟܪܘܙܐ ܬܘܒܘܢ ܣܒܒ ܩܘܪܒܢܬܐ ܝܠܗ ܡܠܟܘܬܐ ܕܐܠܗܐ. ܘܟܐ ܡܥܡܕ ܗܘܐ ܩܐ ܫܒܩܬܐ ܕܚܛܝ̈ܬܐ. ܘܐܗܐ ܩܡ ܐܡܪ ܠܗ ܪܘܚܐ ܕܩܘܕܫܐ ܩܐ ܒܒܐ ܓܠܝܐ ܠܗ ܘܐܗܐ ܫܘܠܐ ܟܐ ܦܠܚ ܗܘܐ ܠܗ ܝܘܚܢܢ ܗܝ ܥܕܢܐ ܕܦܝܫܠܗ ܚܙܝܐ ܩܐ ܒܢܝ̈ ܝܣܪܝܠ. ܡܘܚܒ̈ܝ، ܒܥܝܚ ܕܡܛܚ ܠܕܐܝܐ. ܩܕ ܪܘܚܐ ܕܩܘܕܫܐ ܒܦܠܚܐ ܝܠܗ ܒܟܠ ܥܕܢܐ ܒܟܠ ܣܥܬ ܩܐ ܡܫܚܕܬܐ ܕܥܕܬܐ، ܩܐ ܡܕܥܬܐ ܕܥܕܬܐ. ܗܙܪܝܡܘܢ ܓܢܘܟܘܢ، ܗܘܝܡܘܢ ܗܙܪ، ܩܕ ܣܒܒ ܗܘܝ ܒܬ ܗܘܐ ܠܘܟܘܢ ܦܪܘܩܐ، ܗܘܝܬܘܢ ܩܒܝܠܐ ܪܘܚܐ ܕܩܘܕܫܐ، ܘܩܕ ܗܘܝܬ ܠܘܟܘܢ ܚܝ̈ܐ ܐܒܕܝܢܝ̈ܐ. ܐܕܝܘܡ ܚܕܝܡܘܢ ܦܨܘܚܘܢ، ܕܐܠܗܐ ܗܝܟ ܥܕܢܐ ܒܬܠܝܬܝܘܬܐ ܩܕܝܫܬܐ ܠܐ ܝܠܗ ܫܒܝܩܐ ܩܐ ܥܡܐ ܕܝܗ ܕܝܢܐ ܗܡܘܢܐ ܒܝܗ. ܗܝܟ ܥܕܢܐ ܠܐ ܝܠܗ ܫܒܝܩܐ ܘܠܐ ܫܒܩ. ܘܗܠ ܐܕܝܘܡ ܝܘܡܐ ܐܚܢܢ ܕܝܘܚ ܩܒܝܠܐ ܪܘܚܐ ܕܩܘܕܫܐ ܠܐ ܫܒܩ ܠܢ ܘܠܐ ܦܪܩ ܡܢܢ. ܟܠܢ ܟܡܐ ܕܝܘܚ ܐܣܝܪ̈ܐ ܒܝܗ. ܩܐ ܗܕܟ ܒܚܙܝܐ ܝܘܚ ܐܠܗܐ ܡܢ ܣܒܒ ܡܚܒ ܠܢ. ܡܢ ܣܒܒ ܒܥܐ ܕܕܥܪܚ. ܡܢ ܣܒܒ ܒܥܐ ܕܐܙܠܚ ܟܣܠܗ ܒܗܝܡܢܘܬܐ. ܘܗܝܡܢܘܬܐ ܝܠܗ ܥܕܢܐ ܕܗܡܢܬ ܒܚܕ ܡܢܕܝ ܕܠܐ ܝܘܬ ܒܚܙܝܐ. ܗܡܢܬ ܩܕ ܐܝܬܢ ܚܕ ܚܝܠܐ ܓܢܒܪܐ ܚܝܠܢܐ ܓܘ ܕܐܗܐ ܥܠܡܐ، ܕܝܠܗ ܚܟܝܡܐ ܘܕܝܠܗ ܡܘܓܘܓܐ ܘܕܝܠܗ ܒܪܝܐ ܐܗܐ ܡܢܕܝ. ܚܕ ܓܗܐ ܒܘܩܪܗܘܢ ܩܐ ܚܕ ܝܠܝܦܐ، ܩܐ ܚܕ ܝܠܝܦܐ ܕܝܗܘܐ ܡܗܘܡܢܐ ܒܐܠܗܐ. ܩܡ ܒܩܪܝ ܠܗ ܐܡܝܪܗ ܒܚܙܝܐ ܝܘܬ ܟܐ ܝܠܗ ܐܠܗܐ؟ ܠܐ ܝܠܗ ܒܦܠܚܐ، ܒܚܙܝܐ ܝܘܬ ܟܦܢܐ، ܒܚܙܝܐ ܝܘܬ ܦܠܫܐ، ܒܚܙܝܐ ܝܘܬ ܨܗܘܐ، ܒܚܙܝܐ ܝܘܬ ܟܠ ܚܕ ܡܢܕܝ. ܐܢܬ ܡܘܕܝ ܒܐܡܪܐ ܒܐܝܬܘܬܐ ܕܐܠܗܐ؟ ܐܕܝܐ ܕܠܐ ܝܠܗ ܥܒܕܐ تدخل، ܕܠܐ ܝܠܗ ܥܒܪܐ ܓܘ ܚܝܘܬܐ ܕܒܪܢܫܐ. ܒܚܕ ܗܘܢܐ ܗܡܙܘܡܐ ܝܠܗ ܒܐܡܪܐ ܝܠܗ، ܐܢܐ ܗܡܘܢܐ ܝܘܢ ܩܕ ܐܠܗܐ ܟܠ ܡܢܕܝ ܒܪܝܠܗ ܝܠܗ كامل. ܟܠ ܡܢܕܝ ܒܪܝܠܗ ܝܠܗ كامل. ܠܐ ܝܠܗ ܣܢܝܩܐ ܩܕ ܥܒܪ ܓܘ ܦܘܠܚܢܐ ܕܝܗ. ܣܒܒ ܦܘܠܚܢܐ ܕܝܗ ܝܠܗ كامل. ܡܓܕ ܝܠܗ ܗܡܙܡܢ ܕܗܘܢܐ. ܐܠܗܐ ܒܪܝܐ ܝܠܗ كامل. ܚܙܝܡܘܢ ܫܢܬܐ ܕܐܟܝ ܦܬܠܐ، ܫܢܬܐ ܕܐܟܝ ܦܬܠܐ ܟܠܗ، ܚܕ ܓܗܐ ܒܚܙܚ ܚܡܐ، ܩܪܬܐ، ܡܛܪܐ، ܒܪܙܐ، ܐܝܠܢ̈ܐ ܒܩܝܡܐ، ܝܠ̈ܐ ܙܥܘܪ̈ܐ ܗܘܝܐ، ܘܟܠ ܚܕ ܡܢܕܝ ܕܒܚܙܝܐ ܝܘܚ ܠܗ ܕܝܠܗ ܡܢ ܐܠܗܐ ܕܐܟܝ، ܐܠܗܐ ܝܠܗ ܒܪܝܐ ܚܕ ܟܝܢܐ، ܚܕ system، ܚܕ نظام، ܠܐ ܒܠܒܠ، ܐܝܢܐ ܐܚܢܢ ܟܐ ܒܠܒܠܚ ܠܗ، ܐܠܗܐ ܒܪܝܠܗ ܕܐܟܝ ܕܐܡܪ، ܝܠܗ ܒܪܝܐ ܟܠ ܚܕ system ܪܝܙܐ ܕܘܙ، ܟܠ ܡܢܕܝ ܒܓܘܓܐ ܝܠܗ، ܐܚܟܝ ܦܝܫܐ ܚܕ ܡܢܕܝ. ܓܘ ܕܐܗܐ ܚܛܝܬܐ ܘܓܘ ܕܐܗܐ ܕܝܘܚ ܓܘܗ. ܟܠ ܕܩܪܐ ܠܗ، ܟܠ ܕܡܨܠܐ ܘܛܠܒ ܡܢܗ ܒܬ ܚܙܐ ܠܗ، ܚܙܐ ܠܗ ܡܪܝܐ ܐܠܗܐ ܓܘ ܠܒܗ. ܐܠܗܐ ܠܐ ܝܠܗ ܪܚܩܐ. ܐܠܗܐ ܝܠܗ ܓܘ ܚܝܘܬܢ ܓܘ ܠܒܢ، ܒܪܘܚܗ ܚܝܐ ܦܠܚܐ ܝܠܗ ܡܢܢ. ܡܢ ܝܘܡܐ ܩܕܡܝܐ ܘܗܠ ܐܕܝܐ ܒܦܠܚܐ ܝܠܗ ܓܘ ܚܝܘܬܢ. ܐܝܢܐ ܩܐ ܡܢܝ ܟܐ ܥܒܪ؟ ܟܕ ܗܘ ܕܩܪܐ ܠܗ. ܒܚܙܝܐ ܚܝܠܐ ܕܪܘܚܐ ܕܩܘܕܫܐ ܕܐܟܝ ܡܕܘܥܐ ܝܠܗ ܩܐ ܕܝܢ ܟܠ ܚܕ ܡܢܕܝ ܕܝܠܗ ܐܠܗܐ ܥܒܝܕܐ ܘܕܝܠܗ ܬܘܓܒܪܐ، plan، خطة ܕܐܠܗܐ ܕܐܟܝ ܝܠܗ ܡܘܬܒܬܐ. ܘܐܚܢܢ ܐܕܝܐ ܝܘܚ ܓܘ ܕܗܘ plan. ܐܚܢܢ ܝܘܚ ܐܕܝܐ ܓܘ ܕܗܘ ܢܩܫܐ، ܓܘ ܕܗܘ خطة ܕܐܠܗܐ ܕܝܘܚ ܒܐܙܠܐ ܒܝܗ. ܐܘܦ ܐܚܢܢ ܐܕܝܘܡ ܝܘܡܐ ܝܘܚ ܡܟܪܘܙܐ، ܡܠܘܦܐ، ܒܚܝܠܐ ܕܐܠܗܐ، ܘܐܗܐ ܪܘܚܐ ܕܩܘܕܫܐ ܕܝܘܚ ܩܒܝܠܐ، ܩܕ ܡܘ؟ ܩܕ ܡܛܚ ܠܕܗܘ ܝܘܡܐ ܕܦܘܪܩܢܐ، ܚܝ̈ܐ ܡܢ ܒܬܪ ܡܘܬܐ. ܐܠܗܐ ܡܚܕܐ ܠܢ، ܐܠܗܐ ܡܚܝܠܢ ܐܗܐ ܪܘܚܐ ܕܩܘܕܫܐ ܓܘ ܚܝܘܬܢ، ܗܘܐ ܡܕܒܪܢܐ ܘܡܗܕܝܢܐ ܩܐ ܕܝܢ، ܩܕ ܗܡܫܐ ܦܪܩ ܠܢ ܡܢ ܕܫܡܢ ܕܝܢ، ܗܠ ܕܗܘ ܝܘܡܐ ܕܡܛܚ ܘܬܦܩܚ ܒܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܡܢܚ ܥܢܝܕܘܟܘܢ، ܡܪܝܐ ܗܘܐ ܥܡ ܟܠܢ. ܐܡܝܢ.